1922ခုနှစ်မြန်မာနိုင်ငံတရားစီရင်ထုံးစာမျက်နှာနံပါတ်24ဒေါက်တင်အေကွယ်လွန်သူဤတရားဝင်ကိုယ်စားလှယ်များမက်ခင်လေးတင့်ပါလေးနှင့်ဒေါ်စိန်နုဤစီရင်ထုံးအော်ဒီယိုဘုတ်ကိုအထက်တန်းရှိနေဦးအောင်ခိုင်ဦးအထက်တန်းရှိနေဒေါ်ပြပြဖြူနှင့်တရားလွှတ်တော်ရှိနေဦးထိန်လင်းဦးတို့မိသားစုကစီစဉ်ဆောင်ရွက်ပြီးဒေါ်ယူပါစောမင်းမှဖတ်ကြားခြင်းဖြစ်ပါသည်နိုင်ငံတော်တရားရုံးချုပ်အခွင့်ထူးတရမအယူခံမှုတရားသူကြီးချုပ်ဒေါက်တာမောင်မောင်တရားသူကြီးဦးလာသိန်းနှင့်တရားသူကြီးဦးတင်အောင်တို့ရှေ့တွင်ဒေါ်တင်အေးကွယ်လွန်သူဤတရားဝင်ကိုယ်စားလှယ်များမက်ခင်လေးတင့်ပါလေးနှင့်ဒေါ်စိန်နုအယောင်းစာချုပ်သည်အကျိုးတရားစီရန်ရည်ရွယ်ချက်မရှိသည့်ဟန်ဆောင်စာချုပ်ဖြစ်သည်ဟုတသက်ထူခွင့်ရှိမရှိတသက်ခံအဥပဒေပုံမှန်67နှစ်62ပါပြဋ္ဌာန်းချက်များကရင်းစာချုပ်သည်အကျိုးတရားစီရန်ရည်ရွယ်ချက်ကင်းကြောင်းနှုတ်တသက်ပြရန်ပိတ်ပင်ထားမထားဆုံးဖြတ်ချက်တသက်ခံအမှတ်ကကြီးအယောင်းစာချုပ်သည်ဟန်ဆောင်ရည်ရွယ်သည့်စာချုပ်ဖြစ်သည်ဖြင့်တတိခံအဥပဒေပုံမှ67နှစ်62ပါပြဋ္ဌာန်းချက်များကရင်းစာချုပ်သည်အကျိုးတရားစီရန်ရည်ရွယ်ချက်ကင်းကြောင်းနှုတ်သက်တည်တင်ပြရန်ပိတ်ပင်ခြင်းမရှိပေဦးမြတင်ပါ3နှစ်ဒေါ်ကျင်ယုံပါ2 1964ခုနှစ်မြန်မာနိုင်ငံစီရင်ထုံးစာ250နှစ်ရှီယိုပရန်စင်နှစ်စူရိယာနတ်စင်အောက်မြန်မာပြည်ပုံနှိပ်စီရင်ထုံးများစာ154တို့ကိုရည်ညွှန်းသည်အယူခံတရလိုအတွက်တရားရုံးချုပ်ရှိနေဦးမွန်ဆန်လှိုင်းအယူခံတရပြိုင်အတွက်တရားရုံးချုပ်ရှိနေဦးတင့်တရားသူကြီးဦးတင့်အောင်မန္တလေးမြို့နယ်တရမာရုံ1963ခုနှစ်တရမာကြီးမှုအမှတ်222တွင်ကွယ်လွန်သူဒေါ်တင်အေးအပေါ်မဟာဇေယဘုံရက်ကွက်နံပါတ်969ဥပိုင်အမှတ်6869ဖြစ်သည့်မြေကွက်နှင့်၎င်းမြေများပေါ်ရှိအိမ်မှထွက်ခွာသွားစေရန်နှင်လိုမှုဆွဲဆိုခဲ့သည့်မန္တလေးမြို့နယ်တရမယုံကရှောက်ထားခံရသူဒေါ်စိန်နုဆွဲဆိုသည့်အတိုင်းပေါ်ပြပါအိမ်နှင့်မြေကွက်မှထွက်ခွာသွားစေရန်1964ခုနှစ်ဩဂုတ်လ28ရက်နေ့ကစီရင်ချက်နှင့်ဒီဂရီတို့ကိုချမှတ်ပေးခဲ့သည်မျိုးနယ်တရမယုံကကောက်ချက်၅ခုကိုထုတ်နှုတ်ခဲ့ရာအဓိကဖြစ်သည့်ကောက်ချက်များမှာအမှတ်၁နှင့်၂တို့ဖြစ်သည့်ကောက်ချက်အမှတ်၁ဖြစ်သောမှတ်ပုံတင်ထားသောမြေနှင့်အိမ်အယောင်းစာချုပ်ကိုအပောင်ဖြစ်ပါသည်ဟုညင်းဆိုနိုင်ခွင့်ရှိပါသလားရှိခဲ့သောပောင်နှံခြင်းဖြစ်ပါသလားဟုသောကောက်ချက်နှင့်အမှတ်၂ကောက်ချက်ဖြစ်သောအိမ်လားကပေးရသည်ဟုပြေစာတွင်ဖော်ပြထားရာအတိုးပေးရခြင်းသာဖြစ်ပါသည်ဟုညင်းဆိုနိုင်ခွင့်ရှိပါသလားရှိခဲ့သောအတိုးပေးရခြင်းဖြစ်ပါသလားဟုသောကောက်ချက်နှစ်ရပ်ကိုတပေါင်းနှင့်ဖြည့်ဆိုရာတွင်မူလယုံကဒေါ်စိန်နုသည်1963ခုနှစ်နိုဝင်ဘာလ14ရက်နေ့စွဲဖြင့်တနှစ်အတွက်တင်ရှိသောအိမ်လားကပေးရန်နိုတစ်စာတတိခံအမှတ်စာလိမ်ပို့ပြီးနောက်1963ခုနှစ်ဒီဇင်ဘာလတရနေ့တွင်အိမ်လားကရရှိကြောင်းတတိခံအမှတ်1လက်မှတ်ပေးခြင်းအရာ၎င်းကျက်2000ဖြင့်1963ခုနှစ်နိုဝင်ဘာလ12ရက်နေ့စွဲဖြင့်အယောင်းစာချုပ်မှတ်ပုံတင်အမှတ်825မြင်းဆောင်62တတိခံအမှတ်ခါကြီးကိုချုပ်ဆိုပြီး၍မန္တလေးမြို့မဟာဇေယဘုံရက်ကွက်အမှတ်969/1934ခုနှစ်မြေစရင်ဥပိုင်အမှတ်88နှစ်89ရှိမြေနှစ်မြေပေါ်ရှိအဆောင်အဦးနှစ်တစ်ပင်ဝင်းချံများကိုအစုံအပိုင်းလက်ရောက်ဝယ်ယူကြောင်းစာချုပ်အရ၎င်းမူလာယုံတရလိုဒေါ်စိန်နုသည်အိမ်ရှင်ဖြစ်ကြောင်းနှင့်ဆွဲဆိုသည့်အတိုင်းဒေါ်စိန်နုပိုင်မြေပေါ်ရှိအိမ်မှမူလာယုံတရပြိုင်ဒေါ်တင်အေးခထွက်ခွာသွားရန်ဇေယိတ်နှစ်တကွဒီဂရီချမှတ်ခဲ့သည်သို့သောတရားရုံးချုပ်၏စာအမှတ်932မြင်းဆောင်2 155/63နေစွဲပါ1963ခုနှစ်ဒီဇင်ဘာလ28ရက်နေ့နှင့်စာအမှတ်232မြင်းဆောင်28
เดียงอาสังอาชาวสัตว์ตรงเยสเวทางกุยเหรอชาวสัตว์ลีกุนเนี่ยจันทวายละเสชเยนิสเวปะอเมียเอชะทว่าขวาตัวเย่อวันทบีมีมโหหูทางกุยเหรอชาวสัตว์ลีกุนเนี่ยโอโกละนั่นเสชเยนิด้วยอเมย์ชามะเคดี มูลายงเดียพายนุกะมิวเนเดียมาจงเดียมาจิมุอเมะเนียนั่นเสนเนียนซองทางกุยเหรอชาวสัตว์ตรงอีทางกุยเหรอชาวสัตว์ลีกุนเนโอโกละนั่นเสชเยนิสเวปะซีนเชนเนติการิโกมจินเฮจุยเดียมาจินทงปงมาชาวสัตว์กุเอชะมันเดลิมิวขยายเดียมาเดียตุจิยงดูอายุแค่วิงเกตีอายุแค่ยาด้วยซาเจ้าอี อดีกะเชคันชิเวจโกมูลายงกะเลี้ยวชูเกจเนอเชมเชยีเนเอี๋ยทูเซงกะดัมโบมาคนทางชิเวยังสาจตัดเด็กแห่งแม่กาจีปาดัมโบมานทางแดนพิชเชนเนงวยเชียด้วยมูลายงเดียบยาดอเตนเอเนพงจีอุสันทารุเชนเชงวยเชยูเสสมุตาลีมพิจังเตียดี เขียนเดียมาเดียตุจิกะงวยและแขยาชียาดวนละกองเอ็งฮากาหูชีตาทาติพิจาชีตาญาดวนละกองกูรายปาวินตุเนี่ยเนี่ยมาวชีเนตุโรอีทวัชเอียงวยเชยอยู่เช่นดีอายุแค่เดียโลมูลายงเดียบยายทอดเต็นเอเนี่ยพงจีอุสันทารุดาพิบีแต่เด็กแค่แม่กาจีอย่างสาจมาทอดเต็นเอเนี่ย พงจีอุสันทาอีนัมมาทศนุโดโชโซดีสาโจพิเนจินสาโตอาจามยาโกทาวทาบีแต่เด็กแค่แม่กาจีสาโจดีเฮนซังสาโจดาลีเอ็มพิบีช่างตัวเวดูหูพบยาดูนาอูดีสาโจโชเซงกะยังเวดบอจูเตยาวเซียนชีเวจะมีชีเวนิเชนอุสันทากะ นิเชนอีสานาเอชะไลน่าโชโซซีโตเฮนซังยังสาโจดาพิตีหูส่งเพียเคลดีมูลายงเดียลูทศนุกะขยันเดียมาจงเดียมาอายุแค่หมูอเมะสกุลมิ่งซังทางกุยเหรอชาวสัตว์ลีด้วยชามาติซีเอ็นเจเนติการิโกเปียบีบายันมันเดลิมิวไลงานอดียาโยงโจดูเดียมาจินทงปงมาเดีย เดียดกาจีเอียอายุแค่วิงเกลีดีในงานอดียาโยงโจกะทางกุยเหรอชาวสัตว์ชาวคุณเนี่ยเดียมาดูดียาอายุแค่หมู่อเมะงาโกพุ่งเกลีอายุแค่ยงกะมังทุนจอเนี่ยมังโปดีเจ็ดหมู่เนี่ยมังช่วยผู้ปากโกเนี่ยมังทุนเชนปาลีเนี่ยหมู่โดด้วยมาปองเดินสาโจเอียนาอูนาพัดโดอีเสสหมู่ดีอายังเว็บเชจังปอลุ่นเลยยี่ ชินสาโจดีอปองสาโจพิจิตรหุยละคังเปียงยังชายเนี่ยแต่พอดูจะชิดีหุยละคังนอกจากเตรียมยาเจงโกและแข่งเกจเนี่ยมันเป็นไหนจังท้องโกกูกาเกดีชินสี่ท้องในยาโกดอจิมบุเนี่ยอูองเคปานเนี่ยต้องอมหูด้วยไลน์อาเกจังเลยพอบยาทาดีทบีดีเซลเกนซีดีเกกริสนาปาชิดียาเนี่ย ดีเอลเอ็มกาซีวิสวรรณเตนชิติยาเลอหมู่ด้วยสาเจ้าตะคู่โกโชคสุยาหน่ายโชคสุจาติโอโกมยาอีชีเวเจนเนสิสานาโกนกตะเตพิเชิงซาเยมลูเบสาเจ้าปาสกะลมยามาตาลัยอดีเบเก้าอยู่ยามีหูท่องอยู่ทาตะพิเชิงท่องโกไลนาเตนดีหูพบยาทาเบดีดุริยาอายุแก่ยงกะ ชิโยเปรนเซนเนสุริยานเซนปาตงงาอหมูด้วยแฮนซองซาโจพิเคบากะแฮนซองจินพิจังตัดติขันเจโกและแขนนายดีหูทงยูเจชิยาชินสีทงดีแฮนซองซาโจมียาเนตาตัดสายบีอย่างเวซาโจดีอเกสินเซอย่างซาโจมโหอปองซาโจตาพิตีหูยูซาตีอหมูมิวเนมาตัดสายหูพบยาทาเบดี ทบีดูดียาอายุแค่ยงกะอุมยาเดปานเนเนดอจิยงปานเนชาวอหมูดอมยาเมเนดอจิโกเตอูคนเนอหมูดูด้วยส่งเชียร์ทาดีมาเลแฮนซองซาเจ้ามียาเนตาสายเวยงเชียชีอย่างซาเจ้ากูอปองซาเจ้าหูยินดีอหมูเนชานาจังเลพบยาทาดีดูดียาอายุแค่ยงกะ
Yugan de yellow, dose a nu, Mulayon de yellow di, a chimpy ango, lawe shi jin, muni si pe comia, lacon a meat ne, base on eating, Inhaga miago, lacanya you need in ne, Inlaka juitemia, down the a car, Mulayon de yebia, dotting eduka, bianjajin, mabujin, sado a jamia jow, the decan a mat, gaji, sajo di, a bong sajo maho, a young sajo pity who, so pia yue, a yugan luago lacan yi lay ye, kayan de yama yon e, see in ten ne, digari go, babe pia yue, Mulayon e, see in ten ne, digari go, bianle a di bugay di, Mulayon de yebjai, dotin eka, mandale mu, nangano dia yon jo, do dia a yugan mu a mat, Nam yin zong, Tangui has house a chow e, Tangui has house a kuna kune, Nuin bala, Nasan yen his way bar, see in ten ne, digari go, Majin at the pin, Tangui ha lisa shakune, Bidangzu, dea see ye, elbody, boma, chow ya, a two a yugan wago, din doing gaya, Tangui ha kuna se kune, Zanawaila, such how yet, nizwe, Nizim, madan a ya, Nangano dea yon cho, dea tuji cho ne, เตียตุจีอุตะเผดูกะมุลายงถึงชอกท้าตุกะตินทวินเกตอละกองอิทุฉีหลวนไนปิสิปองดีโกอเวสาจุพิ่นหันซองชุบสุเปเกยาติหุตีจาสวาพอปะเกจินมะปิゅติอะจองจองละกองชุบสุเกยาตออะยองสาจุติอโจตะยอกเสียนชีเวแจมะชีติหันซองสาจุพิ่นติหุตะเตถุกွ่น ชิมชิสูดอจตนาโกสิ้นซาเยอะตั่วอทูอายุกันโกวนกွ่นผุเกติอูเมียนติปาเนเนดอจินยงปาเนอหมู่ตวินอะยองอเวสาจุติอะยองอเวสาจุมะหุเบ้ชิงเวอตั่วอามะคันตะบอพิ่นชุบสูทาดอสาจุตาผิดจองตะเยปายเมียกะฉิบาติตวินชินโต ฉิบาติอะตัยตะเตติมปะหน่ายตะลอหุดออะฉะมาสิ้นซายามีผิดล้วยอโจตะยอกเสียนชีเหยล้วยชุบสู่ดออะมันสาจุโกเพียงชุบสู่ตุเมียนุ่ดตะเตมปะหน่ายเมสาจุติอโจตะยอกเสียนชีเหยชุบสู่ดอสาจุมิ้วมะหุเบหันซองสาจุผิดจองโกมุนุ่ดตะเตปะหน่ายจองสิ้นทงปิ่ถาเบติโทเพียง อูเอปาเนชิอหมู่တွင်စာချုပ်တစ်ခုကိုအကျိုးတရားစီရင်ရည်ရွယ်ချက်ဖြင့်ချုပ်ဆိုခဲ့ကြသည်အစစ်အမှန်ဖြစ်ခဲ့လျင် ထိုတို့ဖြစ်ကြောင်းကိုတတ်တေထုခွင့်ရှိသည်ဟန်ဆောင်စာချုပ်ဟုတ်မဟုတ်ဟူသည့်အချက်သည်အရေးကြီးသောကောက်ချက်တစ်ရက်ဖြစ်လာသည်ထိုကောက်ချက်ကိုတတ်တေအထောက်အထားများအရသုံးသပ်ပြီးမှသာဆုံးဖြတ်နိုင်သည်ဟုထုံးပြထားသည်စာချုပ်တစ်ခုသည်အကယ်စင်စစ်စာချုပ်ပါဆလုံးများကအတိတ်ပဲပေါ်ဆောင်သည့်အတိုင်းဖြစ်သည် တတိယခံအထောက်အထားများအရာဆုံးဖြတ်ရမည်ဖြစ်ပေသည်။ဤအယူခံအမှုတွင်1963ခုနှစ်နိုဝင်ဘာလ12ရက်နေ့စွဲတွင်ကျန်ငွေ2000နှစ်ဘိုးဘွားပိုင်မြေနှစ်နေအိမ်ကိုရောင်းသူဒေါ်တင်အေးခဝယ်သူဒေါ်စိန်နုအားလက်ရောက်ပေးအပ်ရောင်းချ၍အယောင်းစာချုပ်တတိယခံအမှတ်ကာကြီးကိုမှတ်ပုံတင်အမှတ် 1925ခုနှစ်နိုဝင်ဘာလ16ရက်နေ့တွင်မှတ်ပုံတင်ခဲ့သည်။ရှင်အယောင်းစာချုပ်မပေါ်ပေါက်မီပင်ထိုမြေနှစ်အိမ်ကိုထောင်1926ခုနှစ်ဇွန်လ16ရက်နေ့စွဲဖြင့်ရောင်းသူဒေါ်တင်အေးကဝယ်သူဒေါ်စိန်နုအားအတိုးငွေ1900ဖြင့်အပြီးအပိုင်းရောင်းချကြောင်းတနှစ်အတွင်းဒေါ်တင်အေးက ပြန်လဲဝယ်ယူလိုပါကငွေတရာလျင်တလအတိုးငါးကြက်ကြထည့်၍ပြန်လဲဝယ်ယူပါမည်စာချုပ်ချုပ်သည်မှတနှစ်ကျော်လွန်ပြီးမဝယ်ယူနိုင်လျင်၎င်းမြေနှစ်အိမ်ကိုလွှဲပြောင်းပြီးထွက်ခွာပေးပါမည်ဟုမှတ်ပုံမတင်သည့်အယောင်းစာချုပ်ကိုချုပ်ဆိုခဲ့ကြကြောင်းတွေ့ရှိရသည်တတိယခံအမှတ်ကားငယ်
ตัดเด็กแค่แม่กาจีสาเจ้าตัดเด็กแค่แม่ข้างเงินสาเจ้าเนี่ยโดดเด่นอีกค่ะโดยยุสุดูแทนมาทางกุยฮะเช่าเสด็จกุญเนี่ยสนวายละสักคนในแย่เนื้อสวยมาปองเดียแม่ตรงเสด็จมีเจ้าทางกุยฮะเช่าเสด็จอีกอย่างเวียอยู่ที่สาเจ้าตัดเด็กแค่แม่ข้ากุยดูกูเช่าสวยด้วยโดดเด่นอีอายุกันว่าเช่าท้าตัวอีเองต่างแบบในเองชาด้วยเนื้อดู ทอมยายงาจะเช่าเนี่ยยามยาเจ็ดดีอตีตัดเตะเพี้ยป่าวิงเกดีเช่าท้าตัวเนี่ยเช่าท้าแข็งตัวดูอีอาเช่นเพี้ยมีเนี่ยสั่นยืดสะตัวมูโก้ทอมยายดีอตีจอมเพี้ยยืดแล้วก็อีตัดเตะขันจากูอตีใส่ต้องตายามีเพี้ยไปดีทอมยายทว่าสูจัดด้วยทอดเดนเอดีทอดเซนูอีอากูเพี้ยตัวพงจีอุสันทาแทนทอมยายก็สะตัวไปเด็ดเพี้ย งูเชี่ยเขย่างกูไม่เต็มเอกะเอ็งบางบีบาสูยพงจีเนี่ยสะตัวบีเกบาดีไม่ใส่นูบาด้วยบาดีอปองสาเจ้ากูไม่ปองไม่เต็มบาหงูจะทำเนี่ยปองเจมเชี่ยบาดีแต่ยังแข็งกะลีละอตัวไม่เป็นนายเด็ดเพี้ยหงูทำเนี่ยเชี่ยตัวบาดีน่าเถอะหงูรู้ยุ่ยจะมาเปลี่ยวบีเกบาดีพงจีอุสันทากูเปลี่ยวเจมเชี่ยบาดี นอกจากเสียเปียเลยมาปองเดียมีทศนุเนี่ยได้ไม่อมีหูเปลี่ยวเกบาดีมาปองไม่เต็มปากะอตุเตียจ่ายยุ้ยมาปองเต็มปากะอตุงาเสจ่ามีหูเปลี่ยวบาดีเปลี่ยวบีนอเช่นนาเสแข่งด้วยงูเสียมาเปียยุ้ยตัดเด็กแค่แม่กาจีสาเจ้ากูโชจ่าบาดีทอมยายสุดาจะมาเล่นแม่เปียบาดีพงนี้กะเปียยุ้ยไหนดีเฉย เฉยไม่ยุ่ยเปลี่ยนยุ่ยยังกระดิบเกบาดีสาเช่าเสียงก็เอียมีคนทางแค่แต่บาดีหูทว่าสูเฉชีบาดีทอมยายดีเฉยเพี้ยนี่เนี่ยเองเนี่ยปัตยุ่ยทอดเองเละซาเองยาวดีเฉยมาซาบีทูมีเนี่ยเองจางกูอตีจงตัดเด็บเฉยดีทอมยายดีงูเชียด้วยพงจีอุสันทะทอดเซนูรุ่นเนี่ยสะตัวไปดูพี่จาง มูลายงเดียรู้ทศนุกะแมงแกงจังวิ่งแข่งท่าดีอับยิ่งแล้วก็มาไม่สวยพี่ยุ้ยแม่แม่นาเปียวยังไม่ใช่บาหูเลยทว่าสุดท้ายดีมูลายงก็เดียรู้มีอาเป็นมาเดียบยังทอดเองดีเองหาพี่ตาพี่ทางกุยฮะเช่าเสด็จงูเนี่ยหนูเองบาล่าเลียนเอ็ดวิ่งตัดเด็กแค่แม่ซาเลงเอียทศนุกะสนั่นละด้วย เอ็งล่ะก็งวยเช่ายาเปียอาจารย์จ้าจ้าไปปูเกดีอาจารย์จ้าจ้ายาสีบีนอทางกุยฮะเช่าเสด็จงูเนี่ยดิฉันมาละแต่ยันเอ็ดวิ่งทอดเองเอกะตั้งเนี่ยด้วยเอ็งล่ะก็งวยเช่ายากูไปตัวดีทูเอ็งล่ะก็บีจ้าดีตัดเด็กแค่แม่เจ็บเชื่อเชื่อดูมาส่งดาวเชื่อใจจีอุเชพเวแข็งยันเนี่ยเชื่อบาดี ทูเอ็งล่ะก็พิจารณาตัดเด็กแค่แม่เจ็ดวิ่งงวยและแข็งตัวอับเชื่ออุสันทาดีทอดเซนูอีกูซาหูงวยและแข็งเกบาดีพิจารณาเหตุอุเชพเวแข็งยันเนี่ยอีทว่าสุดใจอย่าพิจารณาบอดวิ่งทอดเต็งเออุสันทาเนี่ยและเขาโลกะและแม่อตีดีเหตุทัวจ่าบีเชื่อใจด้วยอุสันทาเชื่อด้วยเชื่อบีพิจารณาอีน้องสงสารเจ้าหน่าย แต่พังลาด้วยอายุแค่มีหูกระดิบใบบาดีหูแทด้วยชีตาเจ็บปางชีบีเสียนสาบายดีอุสันทะและแม่มาทูมีและกังกะแทด้วยแย่เบียวตะเพี้ยเสียเจ็บพิจังทว่าสุดท้าบาดีทูตัดเด็กแค่แม่เจ้าชีตีทางกุยฮะเช่าเสด็จงูเนี่ยดิฉันมาละแต่ยังในด้วยเบี้ยตัดเด็กแค่แม่เนี่ยเพี้ยและแข็งท้าดอกแจงเวเชนังกู อุเชพเวคัมยานเนกาชีตาบีงวยเบสัดูทอดเองเอทอดเซนุกูซาวยลักแหนดูอุสันทาเนอตีตัดเตอุเชพเวดูและแม่อตีดีเชทูทาโตเชนแดนตะซองเลชีบาดีเชนเชนแดนกูเลพงจีอุสันทาเชมาบีเชียเจ้าอุเชพเวคัมยานเนกาทว่าสุดท้าบาดี ทศเส้นมาปีเสียงจางเวเช่าอยากคนนั้นสักคนนั้นจะคนนั้นจะชอบยาบอดด้วยฉันนี่ปีเสียงเวงาเสพเชื่อเวน้าสงเสียเข็มปีเสียงจางเวเช่าอยากนั้นสักคนนั้นจะคนนั้นสั่งอาบยากูพบยาทาบาดี
Yin shin dan ma, tat de kan a mat di, ain na ka bi sa hu, kong sin tat ta do sa ni, tat ni de, tat tai ne, sa la ji ta di shin dan pi ya, la kong tat de kan a mat di ni, ni go, sa sa bi, a jo ta yao bong go, chen sa ya, tat de kan a mat di di, ain na ka bi sa, a si a man pi di hu, yu sa yan, ke yin bi di. Tat de kan jam ya ni, စာကြောက်စာတန်းတတ်တေခံတို့ကိုပေါင်းချုပ်ပြီးအတိတ်ပဲကောက်ယူရသောအချင်းဖြစ်မြေနှင့်အိမ်သည်မူလခမူလယုံတရေပြိုင်ဒေါ်တင်အေကတတ်တေခံအမှတ်ခါကွေးအရာ1961ဇန်နဝါရီလ9ရက်နေ့တွင်ဒေါ်ယူထံမှမှတ်ပုံတင်အမှတ်36မြင်းဆောင်1946အရဝယ်ပြီး1946ခုနှစ်ဇွန်လ16ရက်နေ့တွင်တတ်တေခံအမှတ်ခါငယ်အရာ ထော်နုဒေါ်စိန်နုထံတွင်ထောင်းနေရာကျက်ဖြင့်မှတ်ပုံမတင်သည့်အယောင်စာချုပ်ကိုချုပ်ပေးသည်ရင်းစာချုပ်တွင်တနှစ်အတွင်းပြန်လဲဝယ်ယူလိုပါကငွေတလအတူ50နှုန်းဖြင့်ဖြည့်ပြီးဝယ်ရန်တနှစ်ကျော်လွန်တော်လဲမဝယ်ယူပါကအိမ်နှင့်မြေကိုလွှဲပေးပြီးထွက်ခွာပေးရန်ဖြစ်သည်ထို့နောက်တတ်သည်ဒေါ်မြိုင်ခံပြနှစ်ဤထွက်ချက် မူလာယုံတရလိုဒေါ်စိန်နုဤထွက်ချက်အရာနောက်ထပ်၈ရာထပ်ယူပြီးတတ်တေခံအမှတ်ကာကြီးအပီးအပိုင်းအယောင်းစာချုပ်ကိုချုပ်ပေးခဲ့ရသည်ငွေပေးသူမှာဖုန်ကြီးဦးစံထဖြစ်ကြောင်းပေါ်လွင်သည်တတ်တေခံအမှတ်၈အင်္ဂလကပြေစာတွင်ဦးစံထကတနှစ်အင်္ဂလက၆ရာလက်ခံပြီးတပေါင်းလအတွင်းအရွေးခံမည်ဟု ကြေပေးထားသည့်အပြင်ပေးဆက်ရန်ကြံငွေရှင်တန်းတတ်တေခံအမှတ်၂ကိုထောင်၉၆၃ခုနှစ်ဒီဇင်ဘာလတရက်နေ့တွင်ကြပြိုင်နေဦးစံတာကပြုလုပ်ပေးကြောင်းဦးချစ်ဖွဲပြိုင်ပြနှစ်ဤထွက်ဆိုချက်များရှိရာတတ်တေခံအမှတ်ကာကြီးအယောင်းစာချုပ်သည်ရောင်းသူဒေါ်တင်အေးနှင့်ဝယ်သူဒေါ်စိန်နုတို့တပတ်နှင့်တပတ်ပစ္စည်းလက်ရောက်ပေးအပ်ရန်လွှဲပြောင်းသည့် စာချုပ်အစစ်အမှန်မဟုတ်ဘဲငွေချေးယူသူဒေါ်တင်အေးကငွေချေးသူဦးစံထအတွက်ရင်းတိုးငွေ၂၀၀၀ကိုငွေချေးသူဦးစံထအီအလိုဆန္ဒအရစိတ်ချယုံကြည်စေရန်အာမခံသဘောဖြင့်ချုပ်ပေးရသည့်ဟန်ဆောင်စာချုပ်ဟုယူဆရမည်ဖြစ်သည်ဟန်ဆောင်စာချုပ်ဖြစ်ကြောင်းကိုတတ်တေခံအမှတ်ခါငယ်အရ၎င်းတတ်တေခံအမှတ်၁နှစ် နှင့်အရ၎င်းရောင်းသူနှင့်ဝယ်သူတို့ပြုလုပ်ဆက်ဆံပုံက၎င်းညွန်ပြချက်ရှိပေသည်စာချုပ်ပါရောင်းစည်းနှင့်ကာလတန်ဖိုးကွာခြားလွန်သည့်အချက်မှလည်းစဉ်းစားစရာဖြစ်သည်ယူနီစီပယ်ခွန်ကိုထောင်၉၆၃ခုနှစ်ဇူလိုင်လ၂၉ရက်နေ့တွင်ဒေါ်စိန်နုအမည်ဖြင့်၃လပိုင်းဆောင်ခြင်းမှလည်းဟန်ဆောင်စာချုပ်ကိုအားပြုပြီးလုပ်ဆောင်ထားခြင်းသာဖြစ်သည် တတ်တေခံအမှတ်ကာကြီးသည်ဟန်ဆောင်ရည်ရွယ်ခဲ့သည့်စာချုပ်ဖြစ်သည့်ဖြင့်တတ်တေခံအောက်ဥပဒေပုံမှာ၉၁နှစ်၉၂ပါကြာတန်းချက်များကရင်းစာချုပ်သည်အကျိုးသက်ရောက်စေရန်ရည်ရွယ်ချက်ကင်းကြောင်းနှုတ်တတ်တေတင်ပြရန်ပိတ်ပင်ခြင်းမရှိပေ။ဦးမြတင်ပါနှစ်နှင့်ဒေါ်ကျင်ယုံပါနှစ်ရှီယိုပရန်စင်နှင့်စူရိယာနတ်စင်မလိန်နာဘီနှင့် ကာစင်အလီ၉အမှုတွင်နှုတ်သက်တေများအရမှတ်ပုံတင်ထားသည့်စာချုပ်တတ်တေခံအမှတ်ကာကြီးသည့်အပေါင်းအတွက်ခိုင်မာစေရန်ချုပ်ပေးရသည့်စာချုပ်ဝါဟန်ဆောင်စာချုပ်ဖြစ်သည့်ဖြင့်မန္တလေးမြို့မြို့နယ်တရမတရားသူကြီးယုံဤတရမကြီးမှုအမှတ်၂၂၀မြင်းဆောင်1946နှစ်တရမဒုတိယအယူခံမှုအမှတ် 5မှတ်သည့်စီရင်ချက်နှင့်ဒီဂရီကိုပယ်ဖျက်ပြီးမန္တလေးမြို့ခရိုင်တရမတရားသူကြီးယုံ1964ခုနှစ်တရမကြီးအယူခံမှုအမှတ်19တွင်6မှတ်သည့်စီရင်ချက်နှင့်ဒီဂရီကိုစရိတ်နှင့်တကွပြန်လည်အတည်ပြု၍အထူးအယူခံလွှာကိုလက်ခံသည့်ဤယုံရှိနေစေရိတ်50တကြက်ဖြစ်စေရမည်။